ସୋ ଗାଇସ୍, ଆଜିର ଭିଡ଼ିଓରେ ଆମେ ରିଭ୍ୟୁ କର୍ମା ତାମିଲ ଇଣ୍ଡଷ୍ଟ୍ରିର ରୋମାନ୍ସ ଡ୍ରାମା ବେସ୍ଡ ନୀ ଫରଏଭର, ଯେନ୍ଟା କି ଇ ମୁଭି ଅଲରେଡ଼ି ଏବେ ହିନ୍ଦୀରେ ଆଭେଲେବଲ୍ ହେଇଗଲାନ। ସୋ ଗାଇସ୍, କାଣା ସ୍ପେଶାଲ ଅଛେ ଇ ମୁଭିରେ ଏଣ୍ଡ କାଣା ଇ ମୁଭି ତମର ଟାଇମ୍ ଡିଜର୍ଭ କରସି କି ନାଇଁ, ଚାଲ ଟିକେ ଫଟାଫଟ ସେ ରିଭ୍ୟୁ କରିଦେମା without any spoiler. So guys, 2 hour 13 minutes long ଇ ମୁଭିରେ ତମକୁ ମାନଙ୍କୁ ରୋମାନ୍ସ, ଡ୍ରାମା, କମେଡି ସବୁ ଦେଖବାର୍ ତ ମିଲବା, ଲେକିନ୍ ଥୋଡ଼ା ସା ହଟକେ। ଆଉ ଇ ମୁଭି ସେମାନଙ୍କୁ ମାନଙ୍କୁ ବେଶୀ ପସନ୍ଦ ଲାଗ୍ବା, ଯେନେ କି romance, drama and love story ଯେନ୍ତା ଫିଲ୍ମ ଦେଖବାର୍ ଲାଗି ବେଶୀ ପସନ୍ଦ କରସନ୍। ସୋ ଗାଇସ୍, ଷ୍ଟୋରି ଯଦି ବତାବାରେ ଚାହେଁବି କି ଷ୍ଟୋରି କିଛି ଏନ୍ତା ହେ କି ଦୁଇଟା ଅନଜାନ ଲୋକ୍ ଦେଖା ହେସନ୍ ଥ୍ରୁ ଡେଟିଂ ଆପ୍ସରେ, ଏଣ୍ଡ ଦୁହେ ଯଦି ଦୁଇ ଜଣକେ ଧୋକା ଦେତେ ଦେତେ କେତେବେଳେ ପ୍ୟାର ରିଲେସନସିପରେ ବଦଲି ଯାଇସି, ସେମାନଙ୍କୁ ବି ଜଣା ନାଇଁ ପଡ଼େ। ଲେକିନ୍ ଟ୍ୱିଷ୍ଟ ଇଟା ନୁହେଁ, ଟ୍ୱିଷ୍ଟ ଇଟା ହେ କି ମୁଭିରେ ଯେ ହିରୋ କ୍ୟାରେକ୍ଟର ରୋଲ୍ ପ୍ଲେ କରୁଛେ, ସେ ଗୁଟେ ଡେଭଲପର ଏଣ୍ଡ ତାକେ ବନାବା ଥିସି ଗୁଟେ ଡେଟିଂ ଆପ୍ସ। ଲେକିନ୍ ପ୍ରୋବ୍ଲେମ୍ ଇଟା ହେ କି ଯେ ସେ କେବେ ଡେଟ୍ ନି କରିଥାଏ କାହାକେ। ତ ଇନଭେଷ୍ଟର କହେସି କି ପହଲା ଡେଟ୍ ଏକ୍ସପିରିଏନ୍ସ କର, ତାପରେ ଆମେ କଥା ହେମା। ଏଣ୍ଡ ସେ ଚକ୍କରରେ ଯାଇକରି ଗୁଟେ ଝିଅ ସାଙ୍ଗେ ଦେଖା ହେସି। ଏଣ୍ଡ ଏନାଦର ହ୍ୟାଣ୍ଡ ଏକ ଲଡ଼କି ହେ ଯୋ ମୁଭି ଡାଇରେକ୍ଟର ହେ, ଏଣ୍ଡ ସେ କେବେ ଲାଇଫରେ ରୋମାନ୍ସ ଏକ୍ସପିରିଏନ୍ସ ନି କରିଥାଏ, ଏଣ୍ଡ ବଟ୍ ତାକେ ବନାବା ଥିସି ଗୁଟେ ଲଭ୍ ଷ୍ଟୋରି ମୁଭି। ତ ସେଥିର୍ ଲାଗି ତାକେ ବି ଗୁଟେ ପିଲା ଦରକାର ଥିସି। ଫାଇନାଲି ସେ ବି ଯାଇସି ଗୁଟେ ଡେଟ୍ରେ, ଏଣ୍ଡ ଯେତେବେଳେ ଦୁହେଁ ଦୁହେଁକେ ଦେଖା ହେସନ୍, ତାପରେ ଷ୍ଟାର୍ଟ ହେସି ଅସଲି ମଜା। ତ ମୁଭିରେ ସବୁ ଆଗକେ କାଣା ହେସି, ତମେ ତ ହେଟା ମୁଭି ଦେଖିଲେ ହିଁ ଜାନିପାରବ। ତ ମୁଭି ଆରାମସେ ତୁମେ ଫ୍ୟାମିଲି ସାଙ୍ଗେ ଦେଖିପାରବ। ମୁଭିରେ କିଛି ସେକ୍ସୁଆଲ ନ୍ୟୁଡିଟି ସିନ୍ ବିଲକୁଲ ବି ନାଇନ। ତ ଇ ମୁଭିକେ ମୁଇଁ ରେଟିଂ ଦେବାର୍ ଲାଗି ଚାହେଁବି 10 ଆଉଟ୍ ଅଫ୍ 7। ଆଉ ଯଦି ଯେନ୍ ବି ଅଲରେଡ଼ି ମୁଭି ଦେଖି ସାରିଛ, ସେମାନେ ବି ବତାବ କି ମୁଭି କେନ୍ତା ଲାଗଲା ଆଉ କେତେ ତୁମେ ରେଟିଂ ଦେବାର୍ ଲାଗି ଚାହେଁବ। ଚଲ, ଆଜି ରିଭ୍ୟୁକେ ଇନ ରଖମା, ଫିର୍ ଦେଖା ହେମା ନେକ୍ସଟ ରିଭ୍ୟୁରେ। And don't forget to like, share and subscribe. Bye bye.